ບທັກທາຍສຳບາຍດີຈ້າ FC ເບິດສູ່ຜູ້ສູ່ຄົນເນາະ. ມື້ນີ້ກະແມ່ນ້ອງໂຊກະມາເຮັດງານຄືເກົ່າເລີຍພີ່ນ້ອງເນາະ. ຕອນນີ້ກະປະມານຕີ 3 ພີ່ນ້ອງ ແຕ່ວ່າຂອງກະບໍ່ທັນລະມາຮອດຫັ້ນນະ ເພາະວ່າຂອງວ່າມາລົງຕີ 5 ເນາະ. ແຕ່ວ່າມື້ນີ້ກະຕະຫຼາດເດີນພີ່ນ້ອງ ຍອດຈອງລັວໆເລີຍມື້ນີ້ເນາະ. ຂອງກະມາບໍ່ຫຼາຍນະ ແຕ່ວ່າລູກພີ່ເພິ່ນວ່າຂອງບໍ່ຮູ້ວ່າຊິພໍລູກຄ້າຫຼືບໍ່ເນາະ ເພາະວ່າລູກຄ້າເພິ່ນກະສັ່ງຈອງມາຫຼາຍພີ່ນ້ອງເອີຍເນາະ. ແຕ່ກະຢາກກາບຂອບພະຄຸນເນາະ ລູກຄ້າທີ່ວ່າເພິ່ນສັ່ງຍອດຈອງມາຫຼາຍພີ່ນ້ອງເນາະ. ມື້ນີ້ກະຂາຍ ຄືຊິຂາຍດີ ແລ້ວກະຄືຊິໄດ້ກັບໄປຄືເກົ່າເດ້ພີ່ນ້ອງເນາະ. ເຮັງໆປັງໆລັວໆ ພີ່ນ້ອງເອີຍເນາະ ສົມກັບຄຳອວຍພອນຂອງ FC ເພິ່ນອວຍພອນໃຫ້ແມ່ນ້ອງໂຊກເນາະ. ກະກາບຂອບຄຸນຫຼາຍໆເດີພີ່ນ້ອງເດີເນາະ. ດຽວມາເບິ່ງວ່າຍອດຈອງແມ່ນ້ອງໂຊກຊິມາເທົ່າໃດມື້ນີ້ເນາະ ແລ້ວກະຊິຂາດເບິດຈັກໂມງເນາະ. ດຽວກະເປັນກຳລັງໃຈໃຫ້ແມ່ນ້ອງໂຊກ ແລ້ວກະເປັນກຳລັງໃຈໃຫ້ກັນຄືເກົ່າແຫຼະພີ່ນ້ອງເອີຍເນາະ. ແຕ່ວ່າກ່ອນໄປກະຢາກກາບຂອບພະຄຸນ FC ທຸກຄົນທີ່ເຂົ້າມາໃຫ້ກຳລັງໃຈເດີ ແລ້ວກະສຳລັບຄຳອວຍພອນເນາະ ຄຳແນະນຳດີໆໃຫ້ແມ່ນ້ອງໂຊກເນາະ. ແມ່ນ້ອງໂຊກກະກາບຂອບຄຸນຫຼາຍໆເດີຈ້າເນາະ. ດຽວຕິດຕາມຮັບຊົມໄປນຳແມ່ນ້ອງໂຊກເນາະ ມື້ນີ້ເນາະ ວ່າຊິຂາຍດີບໍ່ ແລ້ວກະຊິໄດ້ກັບຈັກໂມງມື້ນີ້ເນາະ. ໄປ ມື້ນີ້ກະຄືຊິເປັນມື້ຕະຫຼາດເດີນພີ່ນ້ອງເນາະ ຂອງບໍ່ທັນມາລົງ ລູກຄ້າກະມາລໍລັດ ແລ້ວກະສັ່ງຈອງໄວ້ຫຼາຍເຈົ້າເລີຍພີ່ນ້ອງເນາະ. ປາດ ມື້ນີ້ດີໃຈແຮງ ແຕ່ວ່າຂອງກະຈະລົງມາບໍ່ຫຼາຍນະ ເພາະວ່າເດືອນໜ້າກະໃກ້ຈະໝົດສະຕໍເບີຣີແລ້ວພີ່ນ້ອງ ມັນກະຈະລົດລົງໄປເລື້ອຍໆນະເນາະ. ແຕ່ວ່າມື້ນີ້ກະເບິ່ງເຈົ້າອື່ນເຂົາເຈົ້າກະລົງຫຼາຍຢູ່ພີ່ນ້ອງເນາະ ແຕ່ວ່າຍອດຈອງຂອງຮ້ານແມ່ນ້ອງໂຊກມື້ນີ້ຫຼາຍແຮງເນາະ. ຂອບຄຸນເນາະ ແລ້ວກະດີໃຈລູກຄ້າລາຍໃຫຍ່ລາຍນ້ອຍເພິ່ນທີ່ວ່າມາສັ່ງມາຈອງ. ຂອງຮ້ານແມ່ນ້ອງໂຊກກະບໍ່ທັນລະມາຮອດພີ່ນ້ອງເນາະ. ດຽວຊິພາເລາະຍ່າງຊົມຕະຫຼາດກ່ອນ. ມື້ນີ້ມີໂອກາດຍ່າງພີ່ນ້ອງ ເພາະວ່າຂອງແມ່ນ້ອງໂຊກມາຕີ 5 ເນາະ ມື້ຕະຫຼາດເດີນ ມື້ຂາຍດີ ແຕ່ວ່າຂອງມາບໍ່ຫຼາຍ ຂອງລູກພີ່ແມ່ນ້ອງໂຊກກະໄດ້. ປາດ ໜ້າເສຍດາຍຄັກພີ່ນ້ອງເນາະ. ບັດມື້ໃດຕະຫຼາດຕາຍມາຫຼາຍຄັກ 300 400 ພຸ້ນນະ. ເປັນຕາເສຍດາຍ ເບິ່ງຮ້ານອື່ນເຂົາມາຫຼາຍ ຂາຍດີພີ່ນ້ອງມື້ນີ້ ເພາະວ່າພໍ່ຄ້າຊາວຂາຍເພິ່ນກະເຂົ້າມາຫຼາຍເດ້. ນີ້ຕອນນີ້ປະມານຕີ 4 ແລ້ວ ອີກສັກພັກກະຂອງລົດໃຫຍ່ແມ່ນ້ອງໂຊກກະຈະມາຮອດແລ້ວ ແຕ່ວ່າມາບໍ່ຫຼາຍຄືແມ່ນ້ອງໂຊກເວົ້າໄປແຫຼະ ມາປະມານ 100 ປາຍເນາະ. ແຕ່ອໍເດີຍອດສັ່ງຫັ້ນກະ ຍອດຈອງພີ່ນ້ອງ ກະເກືອບຊິບໍ່ພໍແລ້ວນະ ບໍ່ຊົງຊິໄດ້ຂາຍໜ້າຮ້ານມື້ນີ້ ແຕ່ຍອດຈອງກະເປັນ 100 ປາຍແລ້ວພີ່ນ້ອງເນາະ. ເພາະວ່າລູກຄ້າຂາປະຈຳຫຼາຍ ເພິ່ນວ່າເຂົ້າຮ້ານອື່ນກະບໍ່ຄືມາຮ້ານແມ່ນ້ອງໂຊກນະ ເພາະວ່າເພິ່ນບອກວ່າຮ້ານແມ່ນ້ອງໂຊກນະເວົ້າມ່ວນ ເພິ່ນວ່າເນາະ. ໂອ້ຍ ຍິ້ມແປ້ນເລີຍ ແມ່ນ້ອງໂຊກກະໄດ້ ດີໃຈ ຍອດຈອງຫຼາຍມື້ນີ້ເນາະ. ນີ້ ໂຕນີ້ຊິເປັນຊອຍ 21 ພີ່ນ້ອງ ບໍ່ໄດ້ເຄີຍເລາະຈັກເທື່ອໃດແມ່ນ້ອງໂຊກ. ອໍ ເບິ່ງແດ່ ອັນນີ້ເປັນເບີຍັກ ເບິ່ງເດ້ ເບີຍັກຮ້ານເຂົາໃຫຍ່ຄັກ. ໂອ້ ແຕ່ວ່າຂອງເຂົາເຈົ້າກະລົງບໍ່ຫຼາຍຄືກັນພີ່ນ້ອງ ເພາະວ່າມັນໃກ້ຊິໝົດນະ ສະຕໍເບີຣີ ປະມານເດືອນໜ້າກະໝົດແລ້ວພີ່ນ້ອງ. ມີໂອກາດໄດ້ຍ່າງເລາະພີ່ນ້ອງເອີຍ ມື້ນີ້ພາຊົມຊອຍສະຕໍເບີຣີ. ແຕ່ວ່າຄັນຜູ້ໃດຢາກໄດ້ແບບນ້ອຍ ຫຼືວ່າເປັນກ່ອງກະມີພີ່ນ້ອງເອີຍເນາະ. ລາຄາເພິ່ນແພງ ປາດ ເປັນຕາແພງ ເປັນຕາຮັກເບິ່ງແດ່ ກ່ອງເປັນຕາແພງຄືຫຍັງ ກ່ອງລະ 40 ບາດເພິ່ນວ່າ. ໂອ້ ຮ້ານ ໂອ້ ຜູ້ໃດກະຄືຊິຂາດໄປຢູ່ພີ່ນ້ອງ ມື້ນີ້ຕະຫຼາດເດີນ ມື້ນີ້ວັນສຸກ ວັນສຸກນີ້ຂາຍດີ. ໂອ້ ອັນນີ້ເປັນເບີກາງ ງາມແຮງເດ້. ລູກຄ້າກະເຂົ້າຫຼາຍພີ່ນ້ອງເອີຍ ເບິ່ງ ໂອ້ ແຕ່ວ່າບາງຮ້ານກະບໍ່ທັນລົງ ບາງຮ້ານກະລົງ. ໂອ້ ຮ້ານນີ້ເຂົາລົງຫຼາຍອີ່ຫຼີພີ່ນ້ອງເນາະ ລົງຫຼາຍກະໄດ້ກຳໄລຫຼາຍ. ມັນຈະມີຊອຍ 22 ແລ້ວກະຊອຍ 21 ພີ່ນ້ອງເນາະ. ຊອຍ 21 ກັບຊອຍ 22 ນີ້ຊິມີແຕ່ສະຕໍເບີຣີທັງນັ້ນເລີຍເນາະ. ແຕ່ວ່າສ່ວນແມ່ນ້ອງໂຊກເອງ ແມ່ນ້ອງໂຊກຢູ່ຊອຍ 22 ຜົນລະໄມ້ຕາມລະດູການເນາະ. ຜູ້ໃດມາຕະຫຼາດກະມາແວ່ທັກທາຍແມ່ນ້ອງໂຊກແດ່ເດີພີ່ນ້ອງເດີເນາະ ໃຫ້ກຳລັງໃຈຊັ້ນດອກ. ແມ່ນ້ອງໂຊກກະໄດ້ ມື້ນີ້ດີໃຈຍິ້ມແປ້ນຄືເວົ້າເລີຍພີ່ນ້ອງ ຄືຊິຂາດໄວແຕ່ ເພາະວ່າຍອດຈອງກະມາກະ 100 ປາຍແລ້ວ. ໂອ້ ມັນມີໂອກາດໄດ້ເລາະພີ່ນ້ອງເອີຍ ນີ້ເປັນຊອຍ 22 ຍິ້ມໜ້າບານ ຍິ້ມຮັບໂຊກພີ່ນ້ອງ ຍອດຈອງລັວໆມື້ນີ້. ບັນຍາກາດຕອນນີ້ກະ ພໍ່ຄ້າກະ ກຳລັງຫຼາຍພີ່ນ້ອງ ກຳລັງເຂົ້າມາ. ໂອ້ຍ ບັນຍາກາດຕອນນີ້ກໍ ປ້າດ ຮ້ານໃດກໍຂາຍດີແຮງພີ່ນ້ອງ ມື້ນີ້ພໍ່ຄ້າຊາວຂາຍເຂົ້າໄປຍຳໆຍຳໆ ພູນ ບັນຍາກາດຄຶກ. ຮ້ານໃດກໍພໍແລ້ວພີ່ນ້ອງ ລູກຄ້າເຕັມຕຶງເລີຍເບິ່ງແດ່. ລູກຄ້າເຕັມຮ້ານພີ່ນ້ອງ ລູກຄ້າຮ້ານເຂົາເຕັມຮ້ານ ແຕ່ຮ້ານແມ່ນ້ອງໂຊກຍັງບໍ່ທັນລະມີຫຍັງເລີຍ ຂອງບໍ່ທັນລະຮອດ ຍັງນັ່ງຖ້າຂອງຢູ່ຊັ້ນດອກ. ຮ້ານຂ້າງກັນນີ້ກໍບໍ່ທັນລະມາພີ່ນ້ອງ ຂອງກໍໄດ້. ເຈັດກໍມີອໍເດີຢູ່ນະ. ຂອງມາຮອດແລ້ວກະຈັດອໍເດີພີ່ນ້ອງ. ວັນນີ້ຍັງໄມ່ມາອີກເຫຣີ 6 ໂມງແລ້ວ ມາໝົດແລ້ວ. ເຫຼືອແຕ່ຂາວໆ ມັນສວຍນະ ແຕ່ວ່າຂາວ ສວຍ ໄມ່ແສະໄມ່ຊ້ຳນະ ແຕ່ວ່າມັນຂາວ ໄອ້ທີ່ແດງໆ ພວກກັນລະ ສວຍນີ້ ສວຍຄັບພີ່ ຊົມພູ ອົມຊົມພູ ແຕ່ວ່າເຫຼືອແຄ່ນີ້. ເປີດຫ້າຄົນ ເປີດທີ່ສູງ. ະ ໂປະເລີຍ. ໂອ້ ເລີຍແດງໆ ເອົາໄປໝົດແລ້ວ ເຫຼືອແຄ່ນີ້ເລີຍພີ່. ເມື່ອວານນີ້ຂາວແກ້ມຈັງ. ເນີ້ຍ ວັນນີ້ສວຍ ຜິວໄມ່ແຂງແລ້ວ ແຕ່ວ່າມັນຂາວ. ຖ້າມັນອົມຊົມພູຢ່າງນີ້ໄດ້. ເມື່ອກີ້ພີ່ເຂົາເອົາໄປຫ້າຕະກ້າ. ສວຍນະ ຖ້າມັນ ໃຊ່ ໃຊ່ ມັນແດງ ສົ້ມ ໆ ມັນມີທີ່ເຂົາເອົາໄປ ຂາວໆ. ຊົ່ວ ຊົ່ວ. ຕອນນີ້ກະປະມານ 6 ໂມງເຊົ້າພີ່ນ້ອງເນາະ. ຫຼັງຈາກຈັດອໍເດີແລ້ວກະເຄື່ອງກະຍັງບໍ່ຫຼາຍພີ່ນ້ອງນະ ຍັງບໍ່ຫຼາຍ. ຕອນນີ້ກະ 6 ໂມງເຊົ້າເນາະ ແລ້ວກະໂຊນອາຫານຮຽບຮ້ອຍນະ. ວ່າມື້ນີ້ກະຄືຊິໄດ້ກັບໄວຢູ່ພີ່ນ້ອງເນາະ. ໂອເຄ ຄລິບນີ້ກະແມ່ນ້ອງໂຊຂໍປິດໄວ້ກ່ອນພຽງສ່ຳນີ້ແຫຼະເນາະພີ່ນ້ອງເນາະ. ຄລິບໜ້າຈັ່ງພໍ້ກັນໃໝ່ເນາະ. ຜູ້ໃດທີ່ວ່າເຂົ້າມາເບິ່ງກະຢ່າລືມກົດໄລກົດແຊໃຫ້ແມ່ນ້ອງໂຊແດ່ຊັ້ນດອກ ເພື່ອໃຫ້ແມ່ນ້ອງໂຊກະມີກຳລັງໃຈພີ່ນ້ອງເນາະ ໃນການເຮັດຄລິບຕໍ່ໄປເນາະ. ສ່ວນຜູ້ໃດບໍ່ຢາກພາດຄລິບໃໝ່ໆ ກະຝາກຕິດຕາມ ແລ້ວກະຝາກກົດໄລກົດແຊໃຫ້ແດ່ຊັ້ນດອກເນາະ. ໂອເຄ ດຽວຄລິບໜ້າຈັ່ງພໍ້ກັບແມ່ນ້ອງໂຊໃໝ່.